ནང་པའི་ཆོས་སྐུལ་ཚོགས་པའི་ནང་བཞུགས་པའི་ཏེ་ནེ་སྐྱབས་གནས་དམ་པ་རིན་པོ་ཆེ་ལྷན་རྒྱས་དང་། ཏེ་ནེ་དགེ་བའི་བཤེས་གཉེན་ལྷན་རྒྱས། ཚོགས་གཙོ་དང་ཚོགས་མི་ཡོངས་ལ་ཏེ་ནེ་ཡང་ཇུ་ལེ་དང་བཀྲ་ཤིས་བདེ་ལེགས་ཞུས་ཏེ། ང་ཏང་མདང་འཕགས་པ་སྤྱན་རས་གཟིགས་ཏེ་ནེ་ཁོང་ངི་རྣམ་ཐར་དང་སྐུ་ཚེ་སྐོར་ལ་མང་ཉུང་ཅིག་ཏེ་ནེ་ང་ཏང་ཞུན་སྐྱོད་དེན། ཅི་ཞུ་ན་འོ་ད་ཏེ་ནེ་ད་དེ་རིང་ནེ་བ་ང་ཏང་ཆོ་འཕྲུལ་ཟླ་བ་དང་པོ་སྐྱོད་པ་སང་འོ་ད་མི་མང་རྣམས་ཀྱིས་ཏེ་ནེ་དགེ་བའི་ཆོས་ལ་འབད་ད་མཛད་མཛད་ནེ་ཏེ་ནང་ནེ་མང་ཆེ་བོ་ཏེ་ནེ་ང་ཏང་བདེན་པའི་ད་ཕྱག་ཕུལ་ལ་མཛད་མཛད་ནེ་ཏེ་ནེ་ང་ཏང་པོ་སྟོད་དེ་སྒོ་ནེ་ཕྱག་ཕུལ་ལ་མཛད་མཁན་དང་ཏེ་ནེ་མ་ཎི་མང་པོ་བགྲང་ང་མཛད་མཁན་ཡི་གེ་དྲུག་མ་བགྲང་ང་མཛད་མཁན་གུན་ཏེ་ནེ་ང་ཏང་དག་ས་ད་འཕགས་པ་སྤྱན་རས་གཟིགས་ཁོང་ཏེ་ནེ་ང་ཏང་བོད་ཁ་བ་ཅན་དང་ལ་དྭགས་པ་དང་ཏེ་ནེ་ང་ཏང་ཧི་མ་ལ་ཡའི་ལྗོངས་སི་མི་མང་གུན་ནི་ཏེ་ནེ་ད་སྐྱབས་དང་མགོན་ཏེ་ཡང་ན་ཐུན་མོང་མ་ཡིན་པའི་ཅིག་བཞུགས་ཏེ་ནོག་ཧ་ལ། ང་ཏང་ལྷ་སྐལ་ཡིན་ནོག་པ་ལེ། འཕགས་པ་ཐུགས་རྗེ་ཆེན་པོ་མདང་ངེ་ཞུ་ཡ་ཙོགས་ལ། འོ་ད་ཏེ་ནེ་མདང་ང་ཏང་ད་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་ང་ཏང་ད་མིག་མི་འཛུམ་དང་གྲུ་འཛིན་བདག་པོ་དང་ཁོང་ནི་སྐོར་ཞུས་ཧ་ལ། ད་དེ་རིང་ཏེ་ནེ་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་ཐུགས་བསྐྱེད་ཚུལ་ཧ་ལ། ད་ང་ཏང་ཐུགས་བསྐྱེད་པའི་དུས་པོ། ད་ཐུགས་བསྐྱེད་ཞུ་ཅེས་སི་དོན་དག་པོ་ང་ཏང་ཅི་ནོག་ཟེར་ན། ད་སེམས་ཨི་ཟོ་ང་ཏང་ཆེ་རྟགས་མ་ཅོ་ན་སེམས་བསྐྱེད་ད་མཛད་ཅེས་ཧ་ལ་ལེ། སེམས་བསྐྱེད། ད་སེམས་བསྐྱེད་ཞུ་ན་ང་ཏང་ཅི་ཡིན་ཀྱག་ཟེར་ན་སེམས་བསྐྱེད་པ་ནི་གཞན་དོན་ཕྱིར་མོལ་ཏེ། ད་ང་ཏང་སེམས་བསྐྱེད་ཅེས་པོ་སུའི་ཕིའ་སེམས་བསྐྱེད་ད་མཛད་དེ་ཀྱག། སུའི་ཕིའ་ཏེ་ནེ་ཐུགས་པོ་བསྐྱེད་ད་མཛད་ཀྱག་ཟེར་ན། ཨི་ང་ཏང་འཁོར་བའི་ནང་ང་ཨི་འཁོར་བའི་སྡུག་བསྔལ་ལས་ཏེ་ང་ཏང་འདམ་པའི་རག་པའི་ནང་ནུབ་སྟེ་ཡོད་ཁན་ནི་ཨི་སྡུག་བསྔལ་ལས་རང་བཞིན་ཅན་ནི་ཨི་སེམས་ཅན་ཚང་མ་འཁོར་བའི་གནས་ནེ་ཧ་ལ་ལེ། ཨི་འཁོར་བའི་གནས་ནེ་ཏེ་ནེ་པ་འདྲེན་བཅུག་ག་མཛད་ཅེས་སི་ཕིའ་ཏེ་ནེ་དང་པོ་ཁོང་རང་ཏེ་ནེ་སངས་རྒྱས་ཀྱི་ངོར་སངས་རྒྱས་འགྱུར་དགོས་སོག་བསམ་ཁན་ནི་ཏེ་ནེ་ཐུགས་བསྐྱེད་ཅེས་དང་ཧ་ལ་ལེ། ད་ཨི་ཟུག་ཏེ་ནེ་ང་ཏང་ལྟོས་ཞུ་བ་མེན་ནོག་ཧ་ལེ། དཔེར་ན་ང་ཏང་ལག་པ་དུམ་དུམ་ཅིག་ཏེ་ནེ་ང་ཏང་བྲག་ག་ཁྲིད་ལ་ཙོགས་ཡིན་ན་ད་ལྟོས་ནོག་ཧ་ལ་ལེ། ཏེ་སང་ཨི་ཏེ་ནེ་ང་ཏང་ཅི་ག་ཞུ་ན་ལྟོས་ལྡེ་མོ་ཆ་ཆ་མི་ཞིག་ཏེ་ནེ་ཆུ་ལེན་ཁྱེར་ཀྱག། ཏེ་བོ་ཏེ་ནེ་ཆུ་རྐྱལ་མི་ཤེས་ཁན་ནི་མི་ཞིག་མི་བོ་ང་ཏང་སྐྱོབ་པ་ལ་ཆ་ན་ཉན་ཅེས་མ་ནོག་ཧ་ལེ། དང་པོ་ཏེ་ནེ་ཁོ་རང་མི་ཡི་ཏེ་ནེ་ང་ཏང་ཆུ་ཡང་ནེ་ད་ཆུ་ན་ཆུ་ལེན་ཁྱེར་རིན་ཡོད་ཁན་ནི་མི་བོ་སྐྱོབ་ཅེས་སི་ཕིའ་ཏེ་ནེ་ཨི་སྐྱོབ་ཁན་ནི་མི་བོ་ཏེ་ནེ་མ་ནེ་ཆུ་རྐྱལ་རྒྱལ་ལ་ཤེས་ཁན་ཅིག་ཡོད་ན་ཏེ་ནེ་མི་བོ་ཆུ་ལེན་ཁྱེར་མ་བཅུག་ག་ང་ཏང་སྐྱོབ་ཉན་ཆོག། འོ་ད་ཏེ་ནང་བཞིན་ཅིག་ད་ཐུགས་བསྐྱེད་ཅེས་པའང་དང་པོ་ཏེ་ནེ་ཨི་འཁོར་བའི་སེམས་ཅན་པོ་ཚང་མ་ཏེ་ནེ་འཁོར་བའི་གནས་ནེ་འདྲེན་བཅུག་ག་མཛད་ཅེས་ལ་ཏེ་ནེ་དང་པོ་འཕགས་པ་ཐུགས་རྗེ་ཆེན་པོ་སྤྱན་རས་གཟིགས་ཁོང་རང་ད་སངས་རྒྱས་འགྱུར་དགོས་པ་ཧ་ལ་ལེ། སངས་རྒྱས་འགྱུར་ཅེས་སི་ཕིའ་ཏེ་ནེ་དག་ས་ཚུགས་པ་ཙམ་ཞིག་འཛམ་བུ་གླིང་ན་སངས་རྒྱས་ཙམ་ཞིག་སྐྱོད་དེ་ན་དང་པོ་ཏེ་ནེ་བྱང་ཆུབ་མཆོག་ཏུ་ཐུགས་བསྐྱེད་མོལ་ཏེ་ཧ་ལ་ལེ། ད་བྱང་ཆུབ་མཆོག་ཏུ་ཐུགས་བསྐྱེད་ཞུ་ཅེས་སི་དོན་དག་པོ་ཏེ་ནེ་སངས་རྒྱས་སི་གོ་འཕང་སྒྲུབ་ཅེས་སི་ཕིའ་ང་ཏང་སེམས་བསྐྱེད་མཛད་ཅེས་ཀ་བ་དག་ས་ལྟོས་ཞུ་ཅེས་མེད་ན་ནི་བོ་དྷི་ཙིཏྟ། བོ་དྷི་ཙིཏྟ་ཞུ་ཡ་ནོག་པ་ལ་ང་ཏང་བོ་དྷི་ཙིཏྟ་ཏེ་ནེ་ཨུ་པ་དྷ་ཡན་ཞུས་ཏེ་ད་བོ་དྷི་ཙིཏྟ་པོ་ཏེ་ནེ་ང་ཏང་ཨུ་པ་དྷ་ཡ་ནི་ཡ་ཨུ་པ་དྷ་ཡ་ནམ་ཏེ་ང་ཏང་རྒྱུད་དེ་ན་ཏེ་ནེ་ང་ཏང་བྱང་ཆུབ་ཀྱི་སེམས་པོ་ཇེ་ནེ་རེཊ་ཅོ་ཅེས། ཏེ་ཡར་རྒྱས་བཏང་ཅེས་ལེ། ཡར་རྒྱས་བཏང་ཅེས་ང་ཏང་ཏེ་འཁྲུངས་བཅུག་ཅེས་ཞུ་ནོག་པ། ད་སེམས་བསྐྱེད་ཅེས་ཅེས་དོན་དག་པོ་ང་ཏང་བྱང་ཆུབ་ཀྱི་སེམས་པོ་འཁྲུངས་བཅུག་ཅེས། འོ་ཏེ་ཕིའ་ཏེ་ནེ་དག་ས་འཕགས་པ་ཐུགས་རྗེ་ཆེན་པོ་ཡ་ནི་འཕགས་པ་སྤྱན་རས་གཟིགས་ཡང་འོ་ད་སེམས་ཅན་གུན་ནི་ཕིའ། ཨི་དབུགས་བརྗོད་ཁན་ནི་སེམས་ཅན་གུན་ནི་ཕིའ་ཏེ་ནེ་ཁོང་ཐུགས་བསྐྱེད་ད་མཛད་ཀྱག་ཧ་ལ་ལེ། ཐུགས་བསྐྱེད་ད་མ་ནེ་ཁོང་ནི་སེམས་བསྐྱེད་ད་མཛད་ཀྱག། སེམས་བསྐྱེད་ཅེས་པའང་སུའི་མདུན་ནེ་བསྐྱེད་ཀྱག་ཟེར་ན་ད་སངས་རྒྱས་ཤིག་མདུན་ནེ་སེམས་བསྐྱེད་དགོས་པ་ལེ། འོ་ད་ཏེ་སངས་རྒྱས་གུན་ནི་མཚན་པོ་ཡོང་ཅེས་ཟེར་ནོག་ཧ་ལ། དཔེར་ན་དག་ས་ང་ཏང་བདག་ཅག་གི་སྟོན་པ་སངས་རྒྱས་ཤཱཀྱ་ཐུབ་པའང་ཏེ་ནེ་བདེན་པའི་ཐུགས་བསྐྱེད་ད་མཛད་ཚུལ་ཚང་མ་འདི་ཡག་ཏེ་ང་ལ་ངས་ཞུས་པིན་པ། འོ་ཏེ་ནང་བཞིན་ཅིག་ཏེ་ནེ་འཕགས་པ་ཐུགས་ཨི་དག་ས་ཅུག་ཨི་ཅི་ཞུ་ཆོག་ད་སྤྱན་རས་གཟིགས་ཡང་ཏེ་འདྲ་ཐུགས་བསྐྱེད་ད་མཛད་ཀྱག་ཞུ་ཡ་ནོག། འོ་ད་ཏེ་བས་ང་ཏང་དག་ས་ཨི་ཟུག་ང་ཏང་སྤྱིར་བཏང་ཞུ་ན་མདོ་སྡེ་གུན་ནི་ནང་ཞུ་ནོག་པ། ད་ལ་མདོ་སྡེ་ཞུ་ན་ཀ་ཏོ་ད་སངས་རྒྱས་ཀྱི་གསུང་གུན་ནི་ནང་ང་འོ་ད་ཏེ་ནེ་དུས་དང་ཏེ་བས་ཏེ་ནེ་གྲངས་ཙོགས་པོ་གྲངས་ཀ་ཙོགས་པོ་ང་ཏང་བཟུང་ང་མཛད་ཅེས་པོ་ཏེ་ནེ་ང་ཏང་ད་མི་ཕལ་པ་གུན་ནི་ འོ་ད་ཁོང་མི་ཕལ་པ་གུན་ནི་ང་ཏི་སེམས་མི་ནང་ང་ཤར་ཐུབ་ཅེས་པོ་མ་དཀགས་པོ་ཀྱག། ཅི་དཀགས་པོ་ཀྱག་ཟེར་ན་ད་ཁོང་ནི་ལོ་ཁམས་པོ་ཅི་ཡིན་པིན། ཟླ་བའོ་ཅི་ཡིན། ཚེས་པོ་ནམ་ཡིན་ཟེར་ཁན་པོ་ཁ་གསལ་ཅེས། ཁ་གསལ་པོ་ང་ཏང་ཏེ་ནེ་ཧ་གོ་ཅེས་ལ་ང་ཏང་མ་དཀགས་པོ་སྐྱོད་ཅེས་ནོག་མོལ་ཏེ་ནོག། ཏེའི་ཕི་ཡ་ཏེ་ནེ་ཀ་ད་ལོའི་ཁམས་ཞུ་ཁན་དང་ཟླ་བ་དང་ཚེས་ཚང་མ་ཏེ་ནེ་དཀགས་པོ་ཡིན་ཁན་བེ་བཞག་སྟེ་རྡོག་རྡོག་ཙོགས་ཤིག་ག་ཨ་ལ་རྡོབ་རྡོབ་ཙོགས་ཤིག་ག་ཏེ་ལོའི་ཁམས་ཟླ་བ་ཚེས་པོ་ནེ་ཏེ་ནེ་ཨི་བོ་ཆོག་ག་ཡང་ང་ཏང་ཨ་བོ་ཆོག་པོ་རྡོབ་རྡོབ་ཙོགས་ཤིག་སྐལ་པ་ཟེར་ཁན་ནི་ང་ཏང་མིང་ཅིག་བོར་ར་མཛད་དེ་ཡོད་ཀྱག་ཧ་ལ་ལེ། སྐལ་པ་ཟེར་ར་ཅིག་ནང་ད་ཏེ་སྐལ་པ་ཟེར་ཁན་བོ་ང་ཏང་སེ་དིན་ཁྱེར་ན་ད་སྐལ་པའི་གྲངས་ཀ་ཙོགས་པོ་ང་ཏང་རྩི་ཅེས་ལ་ང་ཏང་མི་ཕལ་པ་ཞིག་ཡ་ཨ་ལ་ཀ་བོ་ང་ཏང་ཧ་གོ་ཅེས་ཨི་འཁོར་བ་པ་ཞིག་ག་ཏེ་ནེ་ལས་དང་པོ་པ་ཞིག་ག་ཏེ་བོ་ཧ་གོ་ཅེས་མ་དཀགས་པོ་ཡིན་ནོག་གསུང་ང་མཛད་དེ་ནོག་ད་ལེ། ཏེ་བོའི་བཞག་སྟེ་སྐལ་པ་ཞུ་ཁན་ཞིག་གི་ནང་ང་ཏེ་ནེ་ང་ཏང་ད་མ་ན་སྐལ་པ་མང་པོའི་ནང་ལ་སངས་རྒྱས་ཀྱག་ཧ་ལ་ཟེར་ར་ཅིག་ནང་ཞལ་བོ་ནི་ང་ཏེ་གསུང་ང་ནོག། སྐལ་པ་སྐལ་པ་ཟེར་ཁན་ཅིག་གསུང་ཡོད་ཀྱག་པ། ཡིན་ནའང་ཏེ་སྐལ་པ་བོ་ང་ཏང་དུམ་བུ་བཅོས་ཏེ་བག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 ོས་ཏེ་ང་ཏང་དུས་ཚོད་དང་ཆུ་ཚོད་དང་ཏེ་ཟུག་གི་ནང་གྱུར་ན་ཏེ་མ་ནེ་ང་ཏི་ཕི་ཡ་མ་ཏེ་ནེ་ཁོ་རང་མ་ནེ་ང་ཏི་སེམས་མི་ཁེ་ཏོག་ག་མ་ནེ་གུ་ཤེས་པོ་ཁོ་རང་མ་ནེ་བློ་ཡུལ་ལས་འདས་པ་ཟེར་ནོག་ལེ། བློའི་ཡུལ་ལ་ཟེར་ན་སེམས་མི་ཁེ་ཏོག་ག་ང་ཏང་ཧ་གོ་ཅེས་མ་ནོག་མོལ་ཏེ་ནོག་ལེ། འོ་ཏེ་ནང་བཞིན་ཅིག་ད་ཨི་ཀ་ང་ཏང་རྡོབ་རྡོབ་ཅིག་ཧ་གོ་ཅེས་སི་ཕི་ཡ་སྐལ་པ་ཞུས་ཏེ་ཧ་ལ། ཏེ་ཡང་ན་སྐལ་པ་ཆེན་པོ་ཞུས་ཏེ་ཏེ་ཟུག་ག་རྩི་ཅེས་ཤིག་ཡོད་དེ་ནོག། སྐལ་པ་ཆེན་པོ་ཟེར་ཏེ། འོ་ད་འོ་ཏེ་གྲངས་ཀ་གུན་ནང་ཧ་ལ་ལེ་ང་ཏང་དག་ས་བརྒྱ་ཕྲག་ཟེར་ཅིག་ནང་ཧ་ལ་ལེ། བརྒྱ་ཕྲག་སྟོང་ཕྲག་ཏེ་ཟུག་ཀུ་ལེ་ཀུ་ལེ་རིམ་པ་བཞིན་ཚིར་ཚིར་ལ་ང་ཏང་ཏེ་བོ་འཇིག་རྟེན་ནི་ནང་ང་བརྒྱ་ཕྲག་སྟོང་ཕྲག་ཟེར་ཏེ་ནེ་ཏེ་བོ་ཆུང་ངུན་ནི་ནང་ཕབ་ཨིན་ཁྱོད་ན་ཏེ་ནེ་རྡུལ་ཕྲ་རབ་ཟེར་ཁན། ཏེ་ན་ཙོགས་ལ་མདང་ངེ་ཞུ་ཡ་ཙོགས་ལ་ཆུ་བོ་གངྒཱའི་ཀླུང་གཅིག་ཀླུང་བཅུ་ཀླུང་བརྒྱ་ཟེར་ཅིག་ནང་བརྒྱ་སྟོང་བོའང་ཏེ་ནེ་འོ་ཏེ་ཆུ་བོ་གངྒཱའི་ནང་ཡོད་ཁན་ནི་ཏེ་ནེ་པད་མ་ཧ་ལ་ལེ། ཏེ་བོའང་ང་ཏང་ཆུ་ཀླུང་ཟེར་ཅེས་དོན་དག་པོ་མ་ན་གཙང་པོ་ཆེན་མོའི་དོན་དག་གི་ནོག་པ། ཏེ་གཙང་པོ་བོའི་ནང་ནེ་གཙང་པོ་གཅིག་གཙང་པོ་བཅུ་གཙང་པོ་བརྒྱ་སྟོང་མང་པོའི་ནང་ནེ་ཏེ་ནང་ཀོ་ཡོད་ཁན་ནི་ཏེ་ནེ་པད་མའི་གྲངས་སི་ཚད་གུན་ང་ཏང་ཟེར་ཅེས་པོ་ནི་མ་དཀགས་པོ་ནོག་ཟེར་ཏེ་ནོག་ཧ་ལ་ལེ། མ་མང་པོ་ཡོད་དེ་ནོག་པ། ཏེ་མང་པོ་ང་ཏང་ཙམ་ཞིག་ཡོད་ཟེར་ཏེ་ང་ཏང་སྟབས་ཉན་ཅེས་པོ་ང་ཏི་བློ་ཡུལ་ལས་འདས་ཏེ་ནོག། ཏེ་ན་ཙོགས་ལ་ཏེ་ནེ་སངས་རྒྱས་དང་བྱང་ཆུབ་སེམས་དཔའ་གུན་ནི་ཡོན་ཏན་གུན་ཧ་ལ་ལེ། མ་ད་ཨི་ཟུག་ག་ཞུ་ན་ང་ཏང་ཆོས་ཟེར་ན་བསམ་གྱིས་མི་ཁྱབ་པ་ཞུ་བ་མེད་ད་ལེ། མ་ནེ་བསམ་གྱིས་མི་ཁྱབ་པའི་ཏེ་ནེ་ང་ཏང་ཁོང་ནེ་རྒྱུ་དང་འབྲས་བུའི་རྣམ་གཞག་ཚང་མ་ཚིར་ཁ་ཙོགས་པོ་ཚང་མ་ཏེ་ནེ་བདེན་པའི་ཅིག་དང་ཨ་ལ་འབྲེལ་བ། མ་ནེ་འབྲེལ་བ་ཡོད་དེ་ནོག་པ། ད་ཏེ་རྒྱུ་དང་འབྲས་བུའི་རྣམ་གཞག་གི་འབྲེལ་བ་ཚང་མ་ཏེ་ནེ་ང་ཏང་ཞུ་ན་ང་ཏང་ཙོགས་ཤིག་ཞུ་ཉན་ཅེས་ཤིག་མ་ནེ་མེད་དེ་ནོག། ཏེ་མ་དཀགས་པོ་ནོག་མོལ་ཏེ་ནོག། ཏེ་ན་ནང་བཞིན་ཅིག་ཏེ་ནེ་སྤྱན་རས་གཟིགས་ཀྱི་དང་པོ་དང་པོ་ཐུགས་བསྐྱེད་དེ་དུས་ཚིགས་པོའང་སྤྱན་རས་གཟིགས་ཀྱི་དང་པོ་དང་པོ་སེམས་བསྐྱེད་ད་ང་ཏང་སེམས་ཅན་ནི་ཕི་ཡ་སེམས་བསྐྱེད་ད་མཛད་ཅེས་སི་དུས་སི་ཏེ་ནེ་ང་ཏང་ཚིགས་སུ་པོ་དུས་ཚིགས་པོའང་ཏེ་ནེ་ང་ཏང་མདོ་སྡེ་གུན་ནི་ཏེ་ནེ་ནང་ང་ཏེ་ནེ་མ་གསལ་པོ་ཡོད་དེ་ནོག་པ། ཏེ་ཡོད་དེ་འཇིག་ན་ཡང་ང་ཏང་ཞུ་ཐུབ་ཅེས་ང་ཏང་ཙོགས་སི་མི་ཕལ་པ་ཞིག་གི་ང་ཏང་མི་ཙོགས་ཕལ་པ་གང་ཟག་ཅིག་གི་ཏེ་ནེ་ང་ཏང་ཏེ་གུན་ནི་ཇི་མ་ཇི་བཞིན་ནི་ཏེ་ནེ་ལྟ་བ་གུན་ང་ཏང་སེམས་མི་ནང་ངེས་ཤེས་པོ་མ་དཀགས་པོ་ནོག་མོལ་ཏེ་ནོག། སྐྱོད་ཙ་ལེ། ཡིན་ན་ཟུག་ག་ད་ང་ཏང་རྩ་བ་ཙོགས་པོ་པ་ཏྲག་ཙོགས་པོ་ཏེ་ནེ་ང་ཏང་རྩ་བའི་མདོ་གུན་ནི་ནང་ལོགས་ནེ་མ་ནེ་ཁོ་རང་བཤད་ཚུལ་པོ་མ་ནེ་སྣ་མིན་སྣ་ཚོགས་ཤིག་ཡོད་དེ་ནོག་པ། འོ་ད་ཏེ་བས་ན་ང་ཏང་དག་ས་དག་སའི་བསྐལ་པའི་སྔན་ཟེར་ཏེ་ཧ་ལ་ལེ། དག་སའི་བསྐལ་པའི་ཏེ་ནེ་སྔོན་གྱི་བསྐལ་པ་ཟེར་གྱི་ན། ཨི་དག་ས་ང་ཏང་སངས་རྒྱས་ཤཱཀྱ་ཐུབ་པའི་བསྐལ་པ་ད་ཨི་ཀ་ང་ཏང་སངས་རྒྱས་ཤཱཀྱ་ཐུབ་པའི་ཨི་སང་སྔ་ལ་ཏེ་ནེ་དང་པོ་ང་ཏང་སངས་རྒྱས་འཁོར་བ་འཇིག་གསེར་ཐུབ་འོད་སྲུང་ཞུ་དུས་ཀ་སྐྱོད་ཀྱག་པ། ཏེ་སང་སྔ་ལ་ཏེ་ནེ་སངས་རྒྱས་རབ་བདུན་ཞུ་ཁན་ཅིག་སྐྱོད་ད་མཛད་ཀྱག་པ། འོ་ཨི་བསྐལ་པའི་སང་སྔ་ལ་ཟེར་ཏེ་ཧ་ལ་ལེ། བསྐལ་པ་ཏེ་ནེ་ 94 གི་ཏེ་ནེ་དུས་ལ་ཏེ་ནེ་བྱང་ཆུབ་སེམས་བསྐྱེད་ཁན་ཅིག་དང་། ཏེ་དུས་སུ་ཏེ་ནེ་སེམས་བསྐྱེད་ད་མཛད་ཁན་ཅིག་དང་། ཡང་ང་ཏང་ཏེ་ཞུ་བ་ནོག། ཡང་ན་ཏེ་ནེ་ང་ཏང་ཨི་འཇིག་རྟེན་ནི་ཁམས་སི་ནང་ང་ཨི་འཇིག་རྟེན་ནི་འཛམ་བུ་གླིང་ངི་ནང་ལོགས་ཀ་ཏེ་ནེ་ང་ཏང་རྡུལ་ཕྲ་རབ་ཟེར་ཏེ་ཧ་ལ་ད། རྡུལ་ཟེར་ན་ཏེ་ནེ་བདེན་པའི་ད་ང་ཏང་ཡང་ཏེ་བའང་གྲངས་ཀ་ཞིག་ཨིན་ནོག་ལེ། ཧ་ལ་རྡུལ་ཟེར་ན་ང་ཏང་ད་པད་སེ་དིན་སེ་དིན་ཁྱེར་ན་ཀ་ཏོ་མ་ནེ་ཁོ་རང་ ལྟོས་ཞུ་ཆོག་པ། ཚང་མའི་སང་ཆུང་ཤོས་ཆུང་ཤོས་ད་རྡུལ་ཧ་ལ་རྡུལ་ཕྲ་རབ་ཞུ་ན་ཨི་ཟུག་ག་ཏེ་མོ་ལི་ཀིལ་སི་ནང་ཨ་ཊོམ་ཟེར་ན་ཏེ་ཚོ་མང་པོ་ཞིག་ད་ཨིན་ཇི་མཁྱེན་མཁན་གུན་ལ་ལྟོས་ཞུ་ཅེན་པ། ད་ཨི་ན་ང་ཏང་རྩི་ཅེས་སི་ཚད་ཅིག་ཨིན་ནོག་ཧ་ལ་ལེ། འོ་ཏེ་རྡུལ་ཕྲ་རབ་བི་ཏེ་ནེ་གྲངས་པོའང་ཏེ་ནེ་ཚད་ལ་ལྷག་པའི་སྔོན་ནི་བསྐལ་པ་ཟེར་ཏེ་ཧ་ལ་ལེ། འོ་ཏེ་དུས་སུ་ཏེ་ནེ་སེམས་བསྐྱེད་ད་མཛད་པིན་མོལ་མཁན། ཏེ་ན་ཙོགས་ལ་ཏེ་ནེ་ང་ཏང་བསྐལ་པ་ཏེ་ནེ་ང་ཏང་གངྒཱའི་ཀླུང་ཞུས་ཏེ་གངྒཱའི་ཀླུང་ཡང་ནི་ཀླུང་ཆེན་མོ་ཞུ་བ་ནོག་ཧ་ལ་ལེ། པོ་ཏ་མ་ནེ་ཁོ་རང་བདེན་པའི་གངྒཱའི་ཀླུང་ཆེན་མོ་ཆུ་བོ་གངྒཱ་ཟེར་ན་ད་ཕྱག་དཔེ་མང་པོའི་ནང་ང་ཏང་དག་ས་གངྒཱའི་ཀླུང་གི་བྱེ་མ་ཟེར་ཏེ་བདེན་པ་ད་འོ་ཏེ་གངྒཱའི་ཀླུང་གི་དག་ས་འབུམ་གུན་ནི་ནང་གངྒཱ་ལྷ་མོ་ཞུ་མཁན་དང་ད་དུང་མང་པོ་ཞིག་ཡོང་བ་མེད་ར། ཏེ་གངྒཱའི་ཀླུང་གི་ཏེ་ནེ་པད་མའི་ང་ཏང་རྡུལ་ཟེར་ན་ཀ་ཏོ་ས་རེ་རེ་ཏེ་སའི་ནང་ཀུའང་ས་ཆུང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 ་མ་མང་པོ་ཡོད་ཀྱག་ཟེར་ནོག་ལེ། འོ་ཏེ་རྡུལ་ཟེར་ནོག། འོ་ཏེ་རྡུལ་ལེ་ཏེ་ནེ་ང་ཏང་གྲངས་ཀ་ཙོགས་པོ་མ་ནེ་ཚད་ལ་བརྒལ་ཏེ་ཟེར་ཏེ་ལེ། ཏེ་བརྒལ་ལེ་སྔོན་ནི་དུས་ལ་ཏེ་ནེ་ང་ཏང་དག་ས་འཕགས་པ་སྤྱན་རས་གཟིགས་ཧ་ལ་ལེ། ཏེ་དུས་སུ་ཏེ་ནེ་བྱང་ཆུབ་མཆོག་ཏུ་ཐུགས་ཏེ་ནེ་བསྐྱེད་ཚུལ་སོགས་ཏེ་ཟུག་ག་གསུང་ང་མཛད་དེ་ཡོད་དེ་ནོག་ཧ་ལ་ལེ། ཡོད་པ་སང་འོ་ད་འོ་ཏེ་ཚང་མ་ཏེ་ནེ་ང་ཏང་གང་ཟག་ང་ཏང་མི་ཕལ་པ་ཞིག་གིས་ཏེ་ནེ་སྤྱན་རས་གཟིགས་ཀྱི་ཏེ་ནེ་ཐུགས་བསྐྱེད་པའི་དུས་སི་དང་པོ་བོ་ནམ་ཏེ་ནེ་ཐུགས་དུས་སི་ཐ་མ་བོ་ང་ཏང་ངོས་འཛིན་ཅེས་པོ་ཧ་གོ་ཅེས་པོ་མ་དཀགས་པོ་ཨིན་ནོག་ཧ་ལ། ང་ཏང་ཞུའང་ཐུབ་ཅེས་མེད་དེ་ནོག། ཏེ་སྐྱོད་པ་སང་ཨི་ཀ་རྡོབ་རྡོབ་ཙོགས་པོ་ཏེ་ནེ་སྔོན་གྱི་བསྐལ་པའི་དུས་ཤིག་ན་མོལ་ཏེ་ཏེ་ནེ་བདེན་པའི་ཡོད་དེ་ནོག་ད། དག་ས་ཕྱག་དཔེ་མང་པོའི་ནང་ཏེ་ནེ་སྔོན་གྱི་བསྐལ་པའི་དུས་ཤིག་ན་དཔེར་ན་ཏེ་ནེ་སྟག་མོ་ལུས་སྦྱིན་ནི་སྐྱེ་བ་ལེན་མོལ་ཏེ་དག་ས་སངས་རྒྱས་ཤཱཀྱ་ཐུབ་པའི་ཏེ་ནེ་སྐུ་ཡི་ཏེ་ནེ་སྐྱེས་རབས་སི་ནང་ཏེ་ཙོགས་ཡོད་དེ་ནོག། འོ་ད་ནང་བཞིན་ཅིག་ཏེ་ནེ་ང་ཏང་དག་ས་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་སྐྱེས་རབས་སི་ནང་འོ་ད་སྔོན་གྱི་ཏེ་ནེ་བསྐལ་པའི་དུས་ཤིག་ན་མོལ་ཏེ་ཏེ་ཟུག་ག་ཡོད་དེ་ནོག་མོལ་ལེ་ནོག། ཏེ་ནེ་བྱང་ཆུབ་ཏུ་ཐུགས་བསྐྱེད་ཧ་ལ་ལེ། ཐུགས་བསྐྱེད་ཟེར་ན་ཏེ་ནེ་ང་ཏང་སེམས་བསྐྱེད་ད་མཛད་མཁན་བོ་ཏེ་ཟུག་ག་ང་ཏང་སེམས་མེད་ན་ཡིད་ཆེས་དང་ཡིད་ཆེས་ཡོང་ཅེས་དང་ཧ་ལ་ལེ། ཏེ་ནེ་ང་ཏང་མདོ་རྒྱུད་ཀུན་ནི་མདོ་དང་སུ་ཏྲ་ནང་ཏན་ཏྲ་ཀུན་ནི་སྐབས་ལ་ཏེ་ནེ་ཕལ་ཆེར་བསྐལ་པ་དུ་མའི་སྔོན་རོལ་མོལ་ཏེ་ཡོད་དེ་ནོག་ད་ལེ། བསྐལ་པ་དུ་མ་ཟེར་ན་བསྐལ་པ་མ་མང་པོ་ཞིག་གི་སྔོན་ནེ་ཏེ་ནེ་ང་ཏང་ལྟོས་ཞུ་མེད་ད། འོ་བསྐལ་པ་མང་པོའི་སྔོན་ནེ་མ་ནེ་སངས་རྒྱས་ཚར་ཀྱག་མོལ་མཁན་ཙོགས་ཏེ་ཟུག་ག། དཔེར་ན་དག་ས་སངས་རྒྱས་ཤཱཀྱ་ཐུབ་པའང་ལྟོས་མོལ་ལེ་ནོག་པ། ཁོང་ཏེ་ནེ་པད་བསྐལ་ཆེན་གྲངས་མེད་གྲངས་མེད་དེ་སྔོན་ནེ་ཏེ་ནེ་སངས་རྒྱས་ཚར་ཏེ་ཨིན་ནོག་པ། ཨིན་ན་ཡང་ཁོང་མི་ཡུལ་ལ་སྐྱོད་ཟ་ནེ་ཏེ་ནེ་ང་ཏང་མི་ཀུན་ལ་ཏེ་ནེ་ཀ་ཟུག་ཀ་ཟུག་ག་སངས་རྒྱས་དགོས་ས་ནོག་ཟེར་ཁན་ནི་ཚུལ་བསྟན་ཅེས་སི་ཕི་ཡ་ཏེ་ནེ་ང་ཏང་མིའི་གཟུགས་ལ་མིའི་སྐྱེ་བ་ནེ་ན་མཛད་དེ་ཏེ་ཟུག་ག་ཕེབས་ཀྱག་ཞུ་ཁན་བོ་ཏེ་ནེ་སངས་རྒྱས་སི་སྐྱེས་རབས་སི་ནང་ཡོད་དེ་ནོག། དག་ས་ང་ཏང་ཇ་ཏ་ཀ་ཀུན་ནི་ནང་ཡོད་དེ་ནོག་ཧ་ལ་ལེ། འོ་ཏེ་ནང་བཞིན་ཅིག་ཏེ་ནེ་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་མདོ་རྒྱུད་དི་སྐབས་ལའང་ཕལ་ཆེར་ཏེ་ནེ་བསྐལ་པ་དུ་མའི་སྔོན་རོལ་ལ་མོལ་ཏེ་ཏེ་ནེ་སངས་རྒྱས་ཚར་ཏེ་ཡོད་དེ་ནོག་པ། ཨིན་ན་ཡང་ཨི་ང་ཏང་མི་ཀུན་ལ་ཨི་འཁོར་བའི་མི་ཀུན་ནེ་ཏེ་ནེ་འཁོར་བའི་འདམ་ནེ་ཨི་འཁོར་བའི་ཡང་ནེ་ཕིང་ང་མཛད་ཅེས་སི་ཕི་ཡ་ཚུལ་བསྟན་ན་མཛད་ད་ཏེ་ལ་ཏེ་ནེ་མིའི་གཟུགས་སུ་མིའི་ཏེ་ནེ་སྐྱེ་བའི་ནང་ང་ཏེ་ཟུག་ག་ཕེབས་ཏེ་ནོག་ཧ་ཞུ་ཁན་ཅིག་ཏེ་ཟུག་ག་ཡོད་དེ་ནོག། དཔེར་ན་ང་ཏང་ད་ཏེ་བས་བཞག་སྟེ་ཏེ་ནེ་མིའི་ཁོང་སངས་རྒྱས་ཤེས་སི་ཕི་ཡ་ཏེ་ནེ་ང་ཏང་བྱང་ཆུབ་མཆོག་ཏུ་སེམས་བསྐྱེད་པའི་ཏེ་ནེ་དུས་ཚིགས་ལ་ང་ཏང་དུས་ཚིགས་ཅིག་ག་ཏེ་ནེ་ང་ཏང་ཧ་གོ་ན་ལྟོས་མོལ་འདུག་ག་ལེ། མིག་མི་འཛུམ་གྱི་རྟེན་ལ་ཏེ་ནེ་སེམས་བསྐྱེད་པ་དང་ཏེ་ནེ་འཇིག་རྟེན་དབང་ཕྱུག་གི་ཏེ་ནེ་རྟེན་ལ་སེམས་བསྐྱེད་པ་གཉིས་ཞུ་ཁན་ཅིག་ཡོད་དེ་ནོག་ད་ལེ། དཔེར་ན་ལྟོས་མོལ་ལེ་ནོག། མི་མིག་འཛུམ་དང་ངེ་ཞུས། མི་མིག་འཛུམ་མེ་ཏེ་ནེ་སྐུའི་སྐྱེ་བ་ནེ་ན་མཛད་དེ་སེམས་བསྐྱེད་ཁན་ཅིག་དང་ཏེ་ནེ་འཇིག་རྟེན་དབང་ཕྱུག་ཞུས་ཏེ་ཧ་ལ་ལེ། འཇིག་རྟེན་དབང་ཕྱུག་ཟེར་ན་ང་ཏང་དག་ས་ལོ་ཀེ་ཤྭ་ར་ཟེར་ཁོང་ངི་ནི་ཏེ་ནེ་རྟེན་ལ་ཏེ་ནེ་སྐུའི་ཏེ་ནེ་སྐྱེ་བ་ནེ་ན་མཛད་དེ་ཏེ་ནེ་སེམས་བསྐྱེད་པ་ཏེ་ནེ་གཉིས་ཨིན་ནོག་མོལ་ལ་ནོག། ཨིན་ན་ཡང་དག་ས་ལྟོས་མོལ་འདུག་ག་ལེ། དང་པོ་དང་པོ་གོ་མེ་ཏེ་ནེ་ང་ཏང་སེམས་བསྐྱེད་པའི་ཏེ་ནེ་ང་ཏང་སེམས་བསྐྱེད་ཅེས་པོ་ལྟོས་མོལ་འདུག། ཁ་སྐོར་རང་ཅོ་ན་ང་ཏང་མི་མིག་འཛུམ་མེ་ཏེ་ནེ་རྟེན་ལ་སེམས་བསྐྱེད་དང་པོ་སེམས་བསྐྱེད་པ་མི་མིག་འཛུམ་ཞུ་ཁན་ནི་སྐྱེ་བ་ནེན་ཏེ་སེམས་བསྐྱེད་ཀྱག་ཞུ་ཁན་བོ་ཞུ་དགོས་སེད་ཀྱག་པ། ཨིན་ན་ཡང་ཏེ་ནེ་ཨི་བེ་ཀ་ཏེ་ནེ་ང་ཏང་ལྟོས་གསུང་ང་མཛད་འདུག། ང་ཏང་གོ་མ་གོ་མ་སེམས་བསྐྱེད་ཁན་བོ་ཏེ་ནེ་ང་ཏང་རྒྱལ་བུ་རིན་ཆེན་དབང་ཕྱུག། དག་ས་ང་ཏང་རྒྱལ་བུ་འཇིག་རྟེན་དབང་ཕྱུག་གི་དག་ས་འཇིག་རྟེན་དབང་ཕྱུག་ཀ་བོ་ཏེ་ནེ་རྒྱལ་བུའི་སྐུ་འཇིག་རྟེན་དབང་ཕྱུག་གི་ཏེ་ནེ་སེམས་བསྐྱེད་པོ་ཏེ་ནེ་ང་ཏང་ད་ཐོག་མའི་སྐྱེས་རབས་ཨིན་མོལ་ཁན་ཅིག་མོལ་ལ་མཛད་འདུག། ཁ་ཅོ་ན་ང་ཏང་ཕྱག་དཔེ་གུན་ནེ་ལྟོས་མོལ་འདུག། ཏེ་ནེ་ང་ཏང་མིག་མི་འཛུམ་པོ་ཏེ་ནེ་དང་པོ་ ཨིན་ནོག་ཨིན་དགོས་ས་ནོག་མོལ་འདུག་པ། ཨིན་ན་ཡང་ཏེ་ནེ་ཕྱག་དཔེ་མང་པོ་ཞིག་ཨིན་ན་ཏེ་ནེ་འཇིག་རྟེན་དབང་ཕྱུག་པོ་ཀའོ་གཉིས་པ་ཨིན་ནོག་ཧ་ལ་ལེ། ཏེ་ནེ་འཇིག་རྟེན་དབང་ཕྱུག་གི་ངོར་ཏེ་ནེ་དང་པོ་ཐུགས་བསྐྱེད་ད་མཛད་ཀག་ཟེར་ཁན་བོ་ཡང་མང་པོ་ཞིག་གསུང་ང་མཛད་དེ་ཡོང་འདུག་མོལ་ཏེ་འདུག། ད་ཏེ་བོ་ང་ཏང་དཔྱད་གཞི་ཙོགས་ཤིག་ད་དཔྱད་པ་མཛད་དགོས་ཤེས་ཤིག་བརྟག་དཔྱད་མཛད་དགོས་ཤེས་ཤིག་ཨིན་ནོག་མོལ་ཏེ་ད་ཏེ་ཟུག་ག་དག་ས་ང་ཏང་ཕྱག་དཔེ་ཁག་གུན་ནི་ན་ཡོང་འདུག་ཧ་ལ་ལེ། སྐྱོད་པ་སང་འོ་ད་འི་བོ་ཏེ་ནེ་ང་ཏང་ཅི་ཨིན་ཀྱག་ཟེར་ན་ཏེ་ནེ་འཕགས་པ་ཐུགས་རྗེ་ཆེན་པོ་སྤྱན་རས་གཟིགས་ཀྱི་ཏེ་ཏེ་ཐུགས་བསྐྱེད་ད་མཛད་ཚུལ་བོ་ཧ་ལ་ལེ། ད་ཐུགས་བསྐྱེད་ད་མཛད་ཚུལ་ཞུ་ཅེས་སི་དོན་དག་པོ་ང་ཏང་ཅི་ཞུ་ཡ་ནོག་ཟེར་ན་ཐུགས་བསྐྱེད་ཚུལ་ཞུ་ན་འོ་ད་སེམས་ཅན་ནི་ཕི་ཡ་འི་འགྲོ་བ་སེམས་ཅན་པོ་ཚང་མ་འཁོར་བའི་ངན་སོང་ནེ་འདྲེན་བཅུག་ག་མཛད་ཅེས་སི་ཕི་ཡ་ཏེ་ནེ་ང་ཏང་བྱང་ཆུབ་ཟེར་ན་སངས་རྒྱས་ཟེར་ནོག། སངས་རྒྱས་སི་ཕི་ཡ་ཏེ་ནེ་ང་ཏང་ཁོང་ནི་སེམས་པོ་ཏེ་ཟུག་ག་བསྐྱེད་ད་མཛད་དེ་ད་བདེན་པའི་ཏེ་ནེ་དག་ས་ང་ཏང་བྱང་ཆུབ་མཆོག་ཏུ་སེམས་བསྐྱེད་ཚུལ་ཞུས་ཏེ་སངས་རྒྱས་ཚང་མ་ལ་ཡོད་དེ་ནོག་ཧ་ལ་ལེ། དཔེར་ན་དང་པོ་བྱང་ཆུབ་མཆོག་ཏུ་ཐུགས་བསྐྱེད། བར་དུ་བསྐལ་ཆེན་གྲངས་མེད་གསུམ་དུ་ཚོགས་བསགས། མཐར་མངོན་པར་རྫོགས་པ་སངས་རྒྱས་མོལ་ཏེ་འོ་ད་འོ་ཡི་དུམ་བུ་གསུམ་སྡེ་ཁག་གསུམ་ཞུ་ཁན་བོ་སྡེ་ཁག་གསུམ་ཨིན་ན་ང་ཏང་མཁྱེན་དགོས་ཤེས་པོ་མ་ཁག་ཅན་ཡོད་ཀྱག། ད་འི་བོ་ནོག་ཏེ་ནེ་ང་ཏང་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་ཐུགས་བསྐྱེད་ཚུལ་བོ་ཧ་ལ་ལེ། ཐུགས་བསྐྱེད་ཟེར་ན་ཏེ་ནེ་ང་ཏང་ད་སེམས་བསྐྱེད་ད་མཛད་ཅེས་སི་ཚུལ་བོ་ཅི་ག་སེམས་བསྐྱེད་ད་མཛད་ཅེས་སི་དུས་པོ་ནོག་ཧ་ལ་ལེ། ད་ཏེ་དུས་སི་སྟིང་ནེ་ད་སེམས་བསྐྱེད་པའི་ཚུལ་བོ་ཧ་ལ་ཀ་ཟུག་ག་སེམས་བསྐྱེད་ད་མཛད་ད་ནོག་ཟེར་ཏེ། སེམས་བསྐྱེད་ཅེས་སི་ཚུལ་བོ་ང་ཏང་ཞུ་ན་འོ་ཏེ་ཚུལ་བོ་སངས་རྒྱས་སུའི་མདུན་ནེ་ཏེ་ནེ་སེམས་བསྐྱེད་ད་མཛད་ཀྱག་ཧ་ལ་ལེ། འོ་ད་འོ་ཏེ་འོ་ཏེ་ནེ་ང་ཏང་ད་ཡང་ཐོ་རེ་བདེ་མོ་ཅོས་ཏེ་ཞུ་ཅེས་ཅོ་ཨིན། དེ་རིང་ད་ཡང་ད་ཨི་བང་ནེ་སངས་རྒྱས་གཅིག་མེན་གཉིས་མེན་ད་སངས་རྒྱས་མང་པོའི་མདུན་ཅིག་ནེ་ཁོང་ནེ་ཐུགས་བསྐྱེད་ད་མཛད་ཅེས་སི་ཚུལ་ཙོགས་པོ་ཏེ་ཟུག་ག་ང་ཏང་གསུང་ང་མཛད་དེ་ཡོང་འདུག་ཧ་ལ་ལེ། སྐྱོད་པ་སང་ཏེ་བང་ནང་ཏེ་ནེ་ང་ཏང་དག་ས་སངས་རྒྱས་འོད་དཔག་མེད་དི་དྲུང་ནེ་སེམས་བསྐྱེད་ཚུལ་དང་ཏེ་ནེ་སངས་རྒྱས་ང་ཏང་རིན་ཆེན་སྙིང་པོའི་དྲུང་ནེ་སེམས་བསྐྱེད་ཚུལ་ཞུ་ཁན་དང་འོ་ད་ཏེ་ནེ་སངས་རྒྱས་ཏེ་ནེ་ང་ཏང་སེང་གེ་རྣམ་པར་རོལ་པའི་དྲུང་ནེ་སེམས་བསྐྱེད་ཚུལ་དང་སངས་རྒྱས་མེ་ཏོག་འབྱུང་གནས་ཀྱི་དྲུང་དུ་སེམས་བསྐྱེད་ཚུལ་ཞུ་ཅིག་ན་ད་ཏེ་ཚིར་ཚིར་ལ་ཡོད་དེ་ནོག། འོ་ད་ཏེ་བོ་ཏེ་ནེ་ང་ཏང་ཡང་ཐོ་རེ་ཞུ་ཅེས་སི་ཡང་བརྩོན་འགྲུས་ཤིག་ཅོ་ཨིན། དེ་རིང་ཨི་ཙམ་ཨིན་ཧ་ལ་ལེ། ད་སེམས་བསྐྱེད་ཚུལ་ཞུ་སེམས་བསྐྱེད་ཞུ་ཅེས་སི་དོན་དག་པོ་ཏེ་ནེ་ང་ཏང་ཨིང་ལིཤ་ནེ་ཞུ་ན་ཇེ་ནེ་རེ་ཊིང་བོ་དྷི་ཙིཏྟ་ཧ་ལ་ལེ། ཇེ་ནེ་རེ་ཊིང་བོ་དྷི་ཙིཏྟ་ད་ང་ཏང་འོ་ཏེ་ནོག་ཡ་ལེ། དཔེར་ན་འོ་ད་ང་ཏང་འི་སེམས་ཅན་པོ་ཚང་མ་འཁོར་བའི་སྡུག་བསྔལ་གྱི་རྒྱ་མཚོའི་ནང་ནེ་ཏེ་ནེ་ཕིང་ངེ་མཛད་ཅེས་སི་ཕི་ཡ་དང་པོ་རང་སངས་རྒྱས་དགོས་ས་ནོག། ད་ཏེ་སངས་རྒྱས་ཤེས་སི་ཕི་ཡ་འོ་ཏེ་སངས་རྒྱས་ཤིག་གི་མདུན་ནེ་ད་ང་ཏང་སངས་རྒྱས་སྔོན་ལ་སངས་རྒྱས་ཏེ་ཡོད་ཁན་ནི་སངས་རྒྱས་ཤིག་མདུན་ཅིག་ནེ་ཏེ་ནེ་ང་ཏང་སེམས་པོ་བསྐྱེད་དགོས་ས་ཀྱག་ཧ་ལ་སེམས་བསྐྱེད་མཛད་དགོས་ས་ཀྱག་པ། སྐྱོད་པ་སང་འོ་ཟུག་ག་ཏེ་ནེ་དང་པོ་ཐུགས་བསྐྱེད་ཚུལ་པོ་འོ་ཟུག་ཐུགས་བསྐྱེད་པའི་དུས་པོ། ཏེ་དུས་པོའང་ཏེ་ནེ་འོ་ན་ནམ་བསྐྱེད་ད་མཛད་ཀྱག་ཟེར་ཁན་ནི་དུས་པོ་ང་ཏང་ཨི་ཟོ་ཞུ་ཉན་ཅེས་མ་དཀགས་པོ་ཡོད་ཀྱག། ཏེ་འོ་ནང་ཏེ་ནེ་ང་ཏང་བསྐལ་པ་དུ་མའི་སྔོན་རོལ་ཟེར་ཏེ་ཏེ་ཟུག་ག་ཏེ་ནེ་ཕྱག་དཔེ་གུན་ནི་ན་ཡོད་དེ་ནོག་པ། ཏེ་ནེ་ད་སེམས་བསྐྱེད་ཅེས་སི་དུས་ཚིགས་པོ་ཏེ་ནེ་ཁམས་དང་བསམ་པ་དང་ཧ་ལ་ཁམས་བསམ་པ་ཁོང་ནེ་ནམ་ཏེ་ནེ་ང་ཏང་མི་ཞིག་ཨིན་ན་ཁོའི་ཏེ་ནེ་ལོའི་ཁམས་ཟེར་ཁན་དང་ཟླ་བ་ནམ་ཨིན་ཚེས་ནམ་ཨིན་ཏེ་ཟུག་ག་ཞུ་ཅེས་ཡོད་ཀྱག་པ། ཏེ་བོ་ནང་བཞིན་ཅིག་ང་ཏང་ཞུ་ཐུབ་ཅེས་པོ་མ་དཀགས་པོ་ནོག། ཏེ་བོ་ནང་ང་ཏང་བསྐལ་པ་ཏེ་ནེ་གྲངས་མེད་པའི་སྔོན་རོལ་ཞུས་ཏེ་ཏེ་ཟུག་ག་གསུང་ཚུལ་ཡོད་དེ་ནོག་ཞུས་ཏེ་ནོག་ཧ་ལ་ལེ། སྐྱོད་པ་སང་དེ་རིང་ཨི་ཙམ་ཞིག་ཨིན། ཏེ་ནེ་ཡང་གཞན་ལྷག་ལུས་ཀུན་ང་ཏང་ད་ཐོ་རེ་ནེ་ཞུ་ཅེས་སི་བརྩོན་འགྲུས་ཅོ་ཨིན། ཇུ་ལེ། ཚང་མ་ལ་བཀྲ་ཤིས་བདེ་ལེགས།